ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞའང་ལ་དྭགས་ཧིས་ཊི་ཨེན་ཀལ་ཅར་གྱུད་ཏེ་ཉེ་ཞ་ཚང་མ་ང་ཏི་ལ་དྭགས་སི་སྔོན་མའི་སྔོན་རབས་ཏེ་ནེ་ག་ཟུག་ཞིག་ཡོད་པིན་ཏེ་སྐོར་ལ་ཙ་པིག་ཞུ་ཨིན་ཇུ། ཏེ་ནེ་ང་ཏི་ལ་དྭགས་ལ་རྒྱལ་དུས་སི་སང་སྔོན་ལ་ཏེ་ནེ་ཇོ་རབས་ཇོའི་དུས་ཡོད་ཁན་པོ་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཏེ་སྐོར་ལ་མང་ཉུང་ཅིག་ཞུ་ཨིན་ཇུ། ནོར་འཁྲུལ་ཆད་ན་ངེ་དགོངས་པ་སལ་ལ་མཛད། ཀོ་མེན་ཡང་བྲིའ་མཛད། སྔོན་དུས་ལ་ང་ཏི་ལ་དྭགས་ལ་མངའ་རིས་ཟེར་ཙོགས་ཡ་ལེ། མངའ་རིས། ཡང་མར་ཡུལ་ལའང་ཞུ་སྲོལ་ཡོད་ཙོགས། མར་ཡུལ་ནི་སྟོད་མར་ཡུལ་དང་ཤམ་མར་ཡུལ་ཟེར་རིན་ཅིག་གཉིས་ཡོད་ཙོགས་ཡ་ལེ། ག་ཟུག་ག་ང་ཏང་སྙེ་མོ་ན་ཐུར་པ་ཤམ་མར་ཡུལ། སྙེ་མོ་ན་གྱེན་ལ་སྟོད་མར་ཡུལ་ཞུ་སྲོལ་ཡོད་ཙོགས། ཏེ་ནེ་ང་ཏང་སྙེ་མོ་ན་སྟོད་ཕྱོགས་ལ་ཆ་ན་ལུང་པ་ཕྲ་མོ་ཞིག་གི་སྒོའི་ཀ་ཏེ་ནེ་ལ་དྭགས་གོང་ཁ་ཟེར་རིན་ཡོད་དོ་ནོག། དག་ས་ང་ཏང་སིག་གུན་ནི་གུར་དུ་ཝ་ར་ཡོད་ས། ཏེ་ལ་དྭགས་གོང་ཁའི་ལ་ན་ཏེ་ནེ་སྟོད་ཕྱོགས་ལ་སྟོད་མར་ཡུལ། ཐུར་ཕྱོགས་ལ་ཤམ་མར་ཡུལ་ཞུ་སྲོལ་ཡོད་ཙོགས། ཏེ་དུས་ལ་ཏེ་ནེ་བརྒྱ་ཕྲག་11པའི་སྔོན་ལ་ཤམ་མར་ཡུལ་ལ་མི་གྲངས་མང་པོ་ཡོད་ཚོད་ཅིག་འདུག་ཞུ་རུག་ལེ། ཏེ་ནེ་མི་ཀུན་འབྲོག་པའི་མི་རིགས་ཨིན་ཀག། ཏེ་མི་ཀུན་སྔོན་མ་གིལ་གིད་ན་གར་ཞ་ཕྱོགས་ན་ཡོང་སེ་ཨིན་ཁན་ནོག་ལེ། ཏེ་ནེ་མི་ཀུན་གྱེན་ལ་ཡོད་ཁན་ཀུན་གར་ཞ་ན་ཐུར་ལ་ཡོད་ཁན་ཀུན་གིལ་གིད་ན། ཏེ་ནེ་བླ་མ་གཡུ་རི་དགོན་པའི་རྒྱལ་རབས་ན་མངོན་ཁན་ནང་བཞིན་བོད་ཀྱི་རྒྱལ་པོའི་རྒྱུད་པ་ལ་དྭགས་ལ་སླེབས་པ་སང་སྔོན་ལ་ཤམ་ཕྱོགས་ལ་འབྲོག་པའི་རྒྱུད་པ་བག་དར་སྐྱབས་ཀྱིས་དབང་བསྒྱུར་ཟེར་ཡོད་དོ་ནོག་ལེ། ཏེ་ནེ་བག་དར་ནི་ཁྲ་ཁྲ་ཁན་ནི་རྒྱུད་པ་ཨིན་ནོག། བརྒྱ་ཕྲག་8པ་ཁོ་རི་ཁྲ་ཁྲ་ཁན་གིལ་གིད་ན་ཡོང་ཁན་ནི་རྒྱལ་པོའི་རྒྱལ་རྒྱུད་ཅིག་ཨིན་ཁན་ནོག། ཏེ་ནེ་ཁོང་ངི་དབང་ཁ་ལ་ཙེ་ཚག་པ་ཁ་ལ་ཙེ་ཚུགས་པ་ཡོད་ཁན་ནོག། ཏེ་ནེ་གྱེན་ལ་སྟོད་མར་ཡུལ་ཏེ་ནེ་ཅང་ག་མར་སེ་ལང་ཚུགས་པ་ཡུལ་མེད་པ་ཨིན་ནོག། ཏེ་གཞུང་པའི་ནང་ང་ཁ་ལ་ཙེ་ན་གྱེན་ལ་ཁ་ལི་ཙོགས་ཡོད་ཁན་ནོག། ཏེ་ནེ་སེང་གེ་གཙང་པོ་རྒྱུད་དེ་སྐྱོད་པ་སང་སྟོད་མར་ཡུལ་རྒྱ་ན་རོང་སག་ཏི་གྲང་ཚེ་དུར་བུག་ཤ་ཡོག་ཚག་པ་ཡོད་ཁན་ནོག། སྔོན་དུས་མོན་ཡུལ་གར་ཞ་ཕྱོགས་ན་མི་རིགས་ཤིག་རང་ངི་ཡུལ་ཕང་ན་རྒྱ་ཡི་ཡུལ་དུ་གཞིས་ཆགས་ཁན་ནོག། ཡང་ཀུ་ལེ་ཀུ་ལེ་རོང་སག་ཏི་གྲང་ཚེ་ཤ་ཡོག་ཀུན་ལ་འཕེལ་ཁན་ནོག། ཏེ་ཀུན་ནི་ནང་ན་མི་གཅིག་གིས་དབང་བསྒྱུར། ཡང་ཁོང་གིས་རྒྱལ་ས་རྒྱ་ཡི་ཡུལ་ཅོས། ཏེ་ནེ་རྒྱ་དག་ས་ང་ཏང་རྒྱ་མི་རུ་ཟེར་ཁན་པོ་ཁོང་རྒྱལ་ས་ཅོས་སེ་མི་གཅིག་གཅིག་དབང་བསྒྱུར་རིན་འདུག་ཁན་ནོག། ཏེ་ནེ་ཁོང་ངི་མིང་ང་རྒྱ་པ་ཅོ་ཟེར་ཙོགས་ཡ་ལེ། ཁོང་ངི་མཁར་ཡི་ཤུལ་དག་སང་རྒྱ་ང་ཏང་མཇལ་རྒྱུ་ཡོད་དོ་ནོག། ཏེ་ཁག་ཅིག་དགོན་པ་ཅོས་ཡང་དག་ས་མ་ཞིག་པ་ཡོད་དོ་ནོག། རྒྱ་པ་ཅོའི་མཁར་གོག་ནི་ཁོང་ངི་ཡང་ཡུལ་ཀུན་དཔེར་ན་སག་ཏི་རོང་གྲང་ཚེ་ཀུན་ལ་དག་ས་ལྟ་རྒྱུ་ཡོད་དོ་ནོག་ང་ཏང་ལེ། ཏེ་ཀུན་ལ་དག་ས་ང་ཏང་མོན་མཁར་ཟེར་རེ་ཞུ་སྲོལ་ཡོད་དོ་ནོག། ཏེ་ནེ་གེ་སར་རྒྱལ་པོ་དགའ་བ་རུང་སྤོ་ང་ཏང་ལ་དྭགས་པ་ཚང་མ་མཁྱེན་ནེ་ཚོར་རེ་ཁ་ཅིག་ཤ་དང་ཤ་དང་ནོག། རྒྱ་པ་ཅོའི་དུས་ལ་ཨིན་ཚོད་འདུག། ཏེ་ནེ་ཤམ་ནང་སྟོད་མར་ཡུལ་གཉིས་ཀའི་ནང་ང་སྲིད་དབང་བརྟན་པོ་ཞིག་མེད་པ་ཨིན་ནོག། ཏེ་དུས་ལ་ཏེ་ནེ་ཁོ་ཏན་ཟེར་སའི་ཡུལ་ན་ཏེ་ནེ་ཧོར་ཕྱོགས་ན་དུད་འགྲོ་མཉམ་པོ་འགྲུལ་ཁན་ནི་མི་རྒྱུད་ཅིག་གིས་ཤ་ཡོག་གི་ཡུལ་ཁག་ཀུན་ཚག་པ་འབྲེལ་བོ་རེ་ཙོགས། ཏེ་ནེ་རི་ཀུན་ནི་རྩྭ་ཁ་ཕན་ཐོགས་སང་ཁོང་ལེན་ནེ་ཙོགས། ཏེ་མི་ཀུན་ན་ང་ཏང་འཛིང་མོ་འཛིང་འཐབ་སོང་པ་རྒྱ་པ་ཅོས་ཏེ་འཇིགས་པ་གདོང་ལེན་ཅོ་ཅེས་ལ་ཏེ་ནེ་ཤ་ཡོག་ང་ཏང་དམག་སྒར་ཞིག་རྩིག་ཁན་ནོག་ལེ། དམག་མི་ཁ་ཅིག་ཡང་ཏེ་ཀ་བོར་ཁན་ནོག་ཤ་ཡོག་ག། ལ་དྭགས་སི་མོན་དང་ཁོ་ཏན་ནི་མི་ཀུན་གྱི་བར་ལ་དམག་གོ་ཟུག་རེ་ཆ་ཁན་ནོག། ཏེ་ནེ་ཁོ་ཏན་ན་དམག་མི་སྣན་མ་སླེབས། ཡང་པུ་རི་གི་ཅིག་ཏན་ཚག་པ་ཁོ་ཏན་ནི་དམག་སླེབས་ཁན་ནོག། ཏེ་ནེ་རྒྱུ་ནོར་མང་པོ་བཅོམ་སེ་ཁྱེར་ཁན་ནོག་ང་ཏི་ཡུལ་ན་ལེ། ཏེ་ནེ་ལོག་ཆ་ཙ་ན་ཁོང་ངིས་ཡུལ་གོ་ལོག་ཟེར་ཁན་ནི་ས་ན་ཞིག་ག་དམག་མི་ཁ་ཅིག་བོར་རེ་ཆ་ཁན་ནོག་ཡ་ལེ་ཁོ་ཏན་པས། ཏེ་ནེ་རྒྱ་པ་ཅོ་ཏེ་མ་ཐད་ཁན་ནོག། ཏེ་ནེ་མོན་གྱི་དམག་ཡུལ་གོ་ལོག་ཟེར་བའི་ཡུལ་ཏེ་མེད་ཁན་ཅོས། ཏེ་ཡི་གནས་ཚུལ་ཁོ་ཏན་ལ་ཚོར། དམག་མི་མང་པོ་བཀས། རྒྱ་པ་ཅོ་ཡིས་ཏེ་དང་གདོང་ལེན་བྱེད་མ་ཐུབ་པ། ཏེ་ནེ་སྤུ་རང་ན་དམག་རོགས་སོང་ཁན་ནོག། སྤུ་རང་ན་ཡང་རྒྱལ་པོ་ཉི་མ་མགོན་དང་མོན་ནི་དམག་མི་ཀུན་ནི་ཁོ་ཏན་ནི་དམག་ཕམ་བཅུག་ཁན་ནོག། ཏེ་ནེ་རྒྱ་པ་ཅོས་མར་སེ་ལང་ན་ཐུར་ཕྱོགས་སི་ས་གཞི་ཀུན་ཉི་མ་མགོན་ལ་ཕུལ་ཁན་ནོག། ཡང་ཤི་ཡ་མཁར་རྩིགས་སེ་ཏེ་ནེ་ཉི་མ་མགོན་ནིས་སེང་གེ་གཙང་པོའི་གཡས་ཕྱོགས་སི་ཡུལ་ཀུན་ལ་ཡུལ་ཀུན་བཙུགས་ཀ་མཛད་ཁན་ནོག། ཡང་རྒྱ་པ་ཅོ་དབང་ཀུ་ལེ་ཀུ་ལེ་ཡ་མེད་ཁན་ཆ་ཁན་ནོག། ཉི་མ་གུན་ནི་རྒྱུད་གུན་ནི་དབང་ཆེ་ཡ་ཆེ་ཡ་ཅོས་སེ་ཏེ་ནེ་རྒྱ་པ་ཅོ་བཀའ་བློན་ནི་གོ་སེག་བཏང་སེ་བོར་ཁན་ནོག་ཡ་ལེ། ཏེ་ནེ་མུལ་བའི་བཀའ་བློན་རབ་བརྟན་ཏེ་རྒྱུད་པ་ཨིན་ནོག་མོལ་ཞུ་རུག་ཡ་ལེ། ཡང་ང་བྲང་རྩེ་ཟིལ་དར་ལ་ཧ་ཤ་མད་ཏུ་ལ། མུལ་བའི་གོ་བ་ཧེ་དར་ཁཱན། བྲང་རྩེ་ཧ་ཤ་མད་ཏུ་ལ་བྲང་རྩེ་ཟིལ་དར་མུལ་བའི་གོ་བ་ཡང་ཧེ་དར་ཁཱན་ཀྲམ་བིས་ཡོད་ཙོག་ཏེ་ཙ་ན། ཏེ་ནེ་ཁོང་ཚིར་ཚིར་ལ་མངའ་རིས་སྒང་པོ་དབང་བསྒྱུར་ཁན་ནོག། ཏེ་ནེ་རྒྱལ་རྒྱུད་དི་རྨང་བརྟན་པོ་བཏིང་ཁན་ནོག་ཉི་མ་གུན་ནིས། ཏེ་ནེ་ཁོང་ང་ཕྲུ་གུ་གསུམ་ཡོད་ཁན་ནོག་ཞུ་ཡ་ནོག། ཏེ་ནེ་ཉི་མ་གུན་ནི་ཁོ་རང་ཕྲུ་གུ་གསུམ་ཀ་ཡུལ་ཁག་གུན་སྒོས་བཏངས། དཔལ་གྱི་གུན་ལ་སྟོད་དང་ཤམ་མར་ཡུལ། རུ་ཐོག་ནང་ཁ་ཆེ་ཡུལ་ལི་ས་མཚམས་བར། ཟངས་དཀར་ནང་སྤི་ཏི་ཅ་བཀྲ་ཤིས་གུན་ལ་བཏང་ཁན་ནོག། ཏེ་ནེ་སྤུ་རང་ལྡེ་ཚུགས་གུན་ལ་གུ་གེ་བཀྲ་ཤིས་གུན་ལ་སྤུ་རང་ལྡེ་ཚུགས་གུན་ལ་གུ་གེ་ག་བ་དག་ས་ཞང་ཞུང་ཡང་ཟེར་རེད། ཏེ་གུན་བཏང་ཁན་ནོག་ཡ་ལེ། སྒོས་སེ་སལ་ཁན་ནོག། ཏེ་ནེ་ཇོ་རབས་པའི་སྐོར་ལ་ཡང་སྣན་མེད་ཞུ་ན། སྤྱི་ལོ་བ་སང་ལོ་ཏེ་ནེ་མོ་ན་ལོ་སྤྱི་ལོ་མ་དར་བའི་ལོ་8000ཅིག་སྔོན་ལ་ཨེ་ཤི་ཡའི་དབུས་སྔོན་ལ་ཏེ་ནེ་རྒྱ་ནག་གི་ནུབ་བོད་དི་ཤར་ཏེ་གཞུང་ང་ཏང་ཆུ་བོ་ཆེན་པོ་གཙང་པོ་ཆེན་པོ་འབྲི་ཆུ་ཟེར་ཁན་ཅིག་ཡོད་དེ་ནོག། ཀ་བ་ཡང་སི་ཞུས་ཡང་སི། ཏེ་ནེ་ཏེ་གཙང་པོའི་རིང་ཚད་པོ་ཀི་ལོ་མི་ཊར་6380ཡོད་དེ་ནོག། ཡང་རྨ་ཆུ་ཟེར་ཁན་ཅིག་ཡོད་དེ་ནོག། གཙང་པོ་ཅིག་ཅིག་ཏེ་བ་རྒྱ་ནག་པ་ཧུའང་ཧོ་ཞུ་ཡོད་ནོག། ཏེ་གཙང་པོའི་རིང་པོ་ཁྱེར་ན་ཀི་ལོ་མི་ཊར་5464ཡོད་དེ་ནོག། ཏེ་ཆུ་གཉིས་ཀའི་སྟོད་ཐུར་རྒྱུད་དེ་བོད་སྐད་བཏང་ཁན་མི་རིགས་ཤིག་ཆགས་ཡོད་ཙོག་ཏེ་ཙ་ན། མི་རིགས་ཏེ་ལོ་རྒྱུས་རྒྱ་ནག་གི་སྔོན་ལ་ཡོད། ཁོང་རྒྱ་ནག་པ་ཚང་མ་ན་སྔན་ཙོགས་ལ་དར་ཡོད་ཙོག། མི་རིགས་ཏེ་སྤྱི་བཏང་མོང་གོལ་ཞུ་ཡོད་ནོག། ཡང་ཏང་གུ་ཏང་ཞུ་ཙོག་འཇང་རིགས་ཟེར་ཙོག། ཏེ་ནེ་བོད་དི་ནུབ་ཕྱོགས་ན་ཏང་སེ་ང་ཏང་གིལ་གིད་ཚུགས་པ་ཏེ་ཙ་ན་ཡུལ་མེད་པ་ཨིན་ཁན་ནོག། མ་ཆགས་པ་ཡོད་ཙོག། ཏེ་ནེ་རྒྱ་ནག་ག་ཡུལ་ཆགས་སེ་ཡོད་པ་སང་ཏེ་ནེ་ཏེ་གུན་ན་མ་མཐུན་པ་ཀུ་ལེ་ཀུ་ལེ་ཀུ་ལེ་བབས་སེ་ཡོང་སེ་ང་ཏང་མི་1000ཙོགས་ཤིག་ཐུར་ལ་ཐུར་ལ་གངས་ཏི་སེ་མ་ཕམ་མཚོ་སྤུ་རང་ལྗོངས་ལ་གཞིས་ཆགས་ཁན་ནོག། ཁོང་ཀུ་ལེ་བབས་སེ་ཤོར་མ་ཐབས་ལ་ཡོང་ཁན་ནོག། ཏེ་ནེ་ཁོང་ཏེ་ནེ་གཡག་འབྲི་ནང་ར་ལུག་ཏེ་ཚང་མ་ཁྲིད་དེ་ཡོད་ཙོག། ཁོང་ང་ཏང་ནོ་མེ་ཌིག་ལའིཕ་ཕུད་ད་ཙོགས་ལ་ཧ་ལ། ཏེ་ནེ་ཁོང་བྲག་ཕུག་ནང་ཏེ་ཚང་མ་འདུག་གིན་འདུག་གིན་འདུག་གིན་ཡོངས་པ། ཀུ་ལེ་ཀུ་ལེ་ཁོང་རི་དྭགས་གཉན་ཟེར་ཁན། ཀ་བ་ང་ཏང་ཨར་ག་ལི་ཞུ་ཐིག་འདུག་པ། གཉན་ནང་མཉམ་པོ་མང་པོ་ཁོང་ཐུ་འདྲེས་སེ་འདུག་པ་སང་གཉན་ཞང་ཞུང་ཟེར་མིང་ཐོགས་ཁན་ནོག་པ་ང་ཏེ་ཡུལ་གུན་ལ་ཧ་ལེ། ཏེ་ནེ་བོད་དི་ཆུ་ཆེན་ག་བོ་དག་ས་ང་ཏང་སེང་གེ་ཁ་བ་རྨ་བྱ་ཁ་བ་གླང་ཆེན་ཁ་བ་གུན་བབས་ས་འཁོར་ལ་ཏེ་ཀུ་གོ་བབས་སེ་གནས་ས་ཏེ་གཙང་པོ་ནི་གོ་འཁོར་ལ་ལོ་མང་པོ་ཁོང་འདུག་ཁན་ནོག། ཏེ་ནེ་ཏེ་དུས་ལ་ཏེ་ནེ་མི་གྲངས་འཕེལ་ལེ་འཕེལ་ལེ་ཡོངས་པ། ཏེ་དུས་ལ་ཏེ་ནེ་ང་ཏང་བོན་ནི་ཆོས་ལུགས་སི་སྟོན་པ་གཤེན་རབ་བི་དབང་ཁོང་ངི་བསྟན་པ་དར་ར་མཛད་དེ་ནོག། ཁོང་སྐྱོད་ཁན་ནོག། ཏེ་ནེ་སེང་གེ་ཁ་བ་བརྒྱུད་དེ་ཁོང་ཡུལ་ཐུར་ཐུར་ཐུར་ལ་ཐུར་ལ་ཏེ་ནེ་ང་ཏི་ལ་དྭགས་སྦལ་ཏི་ཡུལ་ཏེ་ཚང་མ་འཕེལ་ལེ་ཡོང་ཁན་ནོག་མི་གྲངས་ཀུ་ལེ་ཡ། ཏེ་ནེ་ཏེ་ཙ་ན་ཁོང་དམར་མཆོད་སལ་ཆ་སི་ཁོ་ཡོད་ཙོག། དམར་མཆོད་ཟེར་ན་ང་ཏང་དུད་འགྲོ་ཏེ་ཟུག་ལྷ་ས་ཏེ་ཕུལ་ཆ་སི་ཁྲིམས་ཤིག་དར་ཁན་ནོག། ཏེ་ནེ་གཡུང་དྲུང་བོན། ཏེ་ནེ་ནང་པའི་ཆོས་མེན་པ་ཏེ་དར་རེ་ཡོད་ཙོག་ཏེ་ཏེ་ན་ཧ་ལེ། ཏེ་ནེ་ང་ཏང་མོང་གོལ་ལི་མི་རིགས་གུན་གཞིས་ཆགས་གིལ་གིད་ཚུགས་པ་ཏེ་ནེ་དུད་འགྲོ་གསོ་སྐྱོང་བཏང་ཏེ་ནེ་ཀུ་ལེ་ཀུ་ལེ་ཏེ་ནེ་ཁོང་གིལ་གིད་ཚུགས་པ་སླེབས་པ། ཏེ་ཀ་ན་འབྲོག་པ་ཨ་རི་མི་རིགས་སང་གུན་ཏེ་ནེ་གྱེན་ལ་ཐ་སེ་ཁ་ལ་ཙེ་ཚུགས་པ་གཞིས་ཆགས་ཁན་ནོག། ཏེ་ནེ་མི་དབང་ཆ་རེ་གོ་དཔོན་ཆ་སེ་ཏེ་ནེ་BC་700 ཕྱི་ལོ་མ་དར་བའི་ལོ་700འི་འཁོར་ལ་ཏེ་ནེ་ཞང་ཞུང་རྒྱལ་པོ་གའོ་ཁྱེར་ན་ཁོའི་ཐོར་ཅོག་པོ་རྒྱལ་པོའི་ཨུ་ཏི་པོ་ཏེ་ནེ་བྱ་ཁྱུང་ངི་གོས་ཙོགས་ཤིག་ཡོད་པ་སང་བྱ་ཁྱུང་ངི་གོས་ཙོགས་ཤིག་གོན་སྲོལ་ཡོད་ཙོགས། ཏེ་ནེ་ཡུལ་མིང་ང་ང་ཏང་ཞང་ཞུང་བྱ་ཁྱུང་པ་ཞང་ཞུང་ཁོ་ཞང་ཞུང་ཟེར་རེ་ཐོགས་ཁན་ནོག། ཏེ་ནེ་མིང་གཞུང་བྱ་ཁྱུང་ལ་ཟེར་བ། ཁོང་ང་བྱ་ཁྱུང་ང་ཞང་ཞུང་པོ་བྱ་ཁྱུང་ཟེར་ཡིན་ཁ་ནོག་ད་ལེ། དེ་རྒྱལ་པོའི་དེ་པི་ཀ་ན་བིང་སེན་ཁ་ནོག་དེ་མིང་པོ་ཧ་ལེ། དེ་ནས་ཀུ་ལེ་རྨ་མེ་ཡུལ་ཆགས་པ་ལ་དྭགས། དེ་ནས་ལ་དྭགས་ཐུར་ལ་ཐུར་ཐ་སེ་ཡར་མར་ཟེར་རེ་ཡར་ཟེར་ན་གྱེན་ལ་མར་ཟེར་ན་ཐུར་ལ་ཡུལ་ཆགས་པ་ལ་དྭགས་ལ་མར་ཡུལ་ཟེར་རེ་མིང་ཐགས་ཀ་ནོག། དེ་ནས་དུས་རབས་10པ་འཁོར་ལ་བོད་དི་རྒྱལ་པོ་43པ་ཡིན་ནོག། ད་ཉི་མ་གོན་ཞང་ཞུང་གི་རྒྱལ་པོ་ཅོས་སེ་འདུག་ཁ་ནོག། དེ་ནས་མི་མངའ་རིས་ཐོགས་སུ་ཡུལ་ལི་མིང་པོ་མངའ་རིས་ཟེར་རེ་མིང་ཐོགས། མངའ་རིས། ཡང་སྲས་གསུམ་ཡོད་ཙོག། དེ་སྲས་གསུམ་ཀ་ད་རེས་སྔ་ལ་ཟེར་ཁན་ནང་བཞིན་སྒོ་སེ་བཏང་། དེ་ནས་གུ་གེ་ཡོད་ཙོག། གུ་གེ་གཡའ་ཡི་སྐོར། དེ་ནས་རུ་ཏོག་ང་ཏང་མངའ་རིས་པོ་མཚོ་ཡི་སྐོར། སྤུ་རངས་པོ་གངས་ཀྱི་སྐོར་གངས་ཀྱི་སྐོར་ཟེར་རེ་ང་ཏང་ཞུ་སྲོལ་ཡོད་དེ་ནོག། དེ་ནས་ལ་དྭགས་ལ་ང་ཏང་ཤིང་ཏོག་ཕ་ཏིང་ཀུ་ཤུ་སྟར་ཀ་སོགས་སྨན་ཀུ་ལེ་དེ་ནས་བོད་པའི་གླུ་ཡང་ཡོང་བ་མི་རུ་བ་ལེ། ཀུ་ཤུ་ཕྱི་ལོགས་ཞིམ་པོ་སྟར་ཀ་ནང་ལོགས་ཞིམ་པོ་རིགས་བཟང་མངའ་རིས་ཁམ་བུ་ཕྱི་ནང་གཉིས་ཀ་ཞིམ་པོ་ཟེར་རེ་ང་ཏང་གླུ་བཏང་སྲོལ་ཡོད་ཙོག་བོད་པས། དེ་ནས་ཅུ་ལི་ཕ་ཏིང་སྐད་གྲགས་ཅན་ཡིན་པ། དེ་ཙོགས་གླུ་བཏང་ཙོགས་ཧ་ལེ། མངའ་རིས་ཁམ་བུ་ཟེར་ན་ང་ཏང་ང་ཏི་ཕ་ཏིང་པ་ཞུས་ཟེར་ནོག། མངའ་རིས་སི་ཁམ་བུ་ལ་དྭགས་སི་ཕ་ཏིང་ཟེར་ནོག། དེ་ནས་རྒྱལ་པོ་མེད་པ་ང་ཏང་དེ་ནས་ཡུན་རིང་སོང་པ་བརྒྱ་ཕྲག་ལྔ་པའི་ནང་ང་དེ་ནས་བོད་ཤར་ཕྱོགས་ཁམས་ཤུའན་ཕྱོགས་ན་རྒྱལ་པོ་གེ་སར་རི་རྒྱུད་པ་རྒྱལ་པོ་ལ་དྭགས་ལ་སླེབས། ལ་དྭགས་གོང་ཁ་རྒྱན་ཆད་མར་ཡུལ་སྟོད་ཀྱི་རྒྱལ་པོ་མཛད་དེ་འདུག་ཁ་ནོག། ད་རེས་སྔ་ལ་ཟེར་ཁན་རྒྱལ་པོ་ཅོས་ཟེར། དེ་ནས་ཡུལ་ཚགས་ཚུགས་ད་རེས་སྔ་ལ་ཟེར་ཁན་ཙོགས་ལ་ཧ་ལ། དེ་ནས་ཀུ་ལེ་ཀུ་ལེ་ཅི་ཆ་ཁ་ནོག་ཞུ་ན། རྒྱལ་པོ་ཅོ་ཉི་མ་གོན་གྱི་སྲས་ཆེ་བ་ལྷ་ཆེན་དཔལ་གྱི་མགོན་ལ་ཤེ་ཁྲིག་སེ་གཞུང་འཁོར་ཕུལ་ཁ་ནོག། ཕུལ་བ་ཤེ་རྒྱལ་ས་མཛད་དེ་བཞུགས་པའི་དུས་ལ་རྒྱལ་པོ་ཅོ་བློན་ཆེན་ནི་གོ་ས་བཟུང་སེ་འདུག་ཁ་ནོག། ད་ཁོ་རི་དབང་མེད་པ་བློན་པོ་ཡི་གོ་ས་ཅོ་སེ་འདུག་ཁ་ནོག། ཉི་མ་གོན་ནི་ཡོད་བ། དཔལ་གྱི་མགོན་ནི་ཡོད་བ། དེ་ནས་ཀུ་ལེ་ཀུ་ལེ་རྒྱལ་པོ་ཅོ་རྒྱུད་པ་བྱང་ཐང་ཏི་རི་རོང་ཀེ་རེ། མར་ཁ་ཧང་དཀར། དེ་ནས་རྟོགས་པ་བཀའ་བློན་སོགས་ཀུན་རྒྱལ་པོ་ཅོ་རྒྱུད་པ་ཡིན་ཁ་ནོག། དེ་ནས་དུས་སྐབས་ཤིག་ལ་དྭགས་དོམ་མཁར་བློན་པོ་མི་རྩ་སྟོངས་ལོ། མི་རྩ་སྟོངས་པ་རྒྱལ་པོ་བདེ་ལྡན་རྣམ་རྒྱལ་ལི་དུས་ལ་བརྒྱ་ཕྲག་17པའི་ནང་། དེ་ནས་ཞུ་བ་ཕུལ་ལེ། རྒྱལ་པོས་མར་ཁའི་ཧང་དཀར་ན་རྒྱལ་པོ་ཅོ་རྒྱུད་པའི་ཁྱེའུ་ཚེ་རིང་ཟེར་ཁན་པོ་དོམ་མཁར་རི་བློན་པོ་ཨ་སྐོས་ལོ། དག་ས་དོམ་མཁར་གོང་མ་ནང་དོམ་མཁར་བར་མའི་ནང་ཁོང་རྒྱུད་པ་འོན་ཨིན་ནོག་ཞུས་སེ་ནོག་ཡ་ལེ། དེ་ནས་རྒྱལ་པོ་ཅོ། དེ་ནས་དམག་ཇུས་ལ་མཁས་པ་ཡོད། ལ་དྭགས་རྒྱལ་པོ་ནི་བློན་ཆེན་གོ་ས་བཟུང་ན་དྲག་པོའི་དབང་ཆ་བཟུང་པ་ཉོ་མ་ན་ཁ་ལ་ཙེ་བར་ས་ཆ་མང་པོ་བདག་བཟུང་བྱ་ཁ་ནོག། ད་རྒྱལ་པོ་ཅོ་ཙ་པིག་ནབ་ཤ་འགྲིག་སོང་པ་ཁ་ལ་ཙེ་ཚག་པ་ཉོ་མ་ན་བཏང་སེ་དེ་ཚུགས་པ་ཀུ་ལེ་ཁོ་ཅོས་པ། དེ་ནས་རྒྱལ་པོ་སྔོན་ཙ་པིག་མ་འགྲིག་པ་ཕ་རྒྱལ་པོའི་ཨ་བས་བུ་ཚ་ངོན་ལ་ཁ་ཆེམས་བོར་རེ་ཙོགས། རྒྱལ་པོ་ཅོའི་རིགས་མཁར་གྱི་ལ་སན་མཐོ་ས་མ་སྐོ་ཧེ་ཟེར་རེ་ཁོ་བོར་རེ་ཙོགས་ཡ་ལེ། དེ་ནས་ཉི་མ་རྣམ་རྒྱལ་ལི་ས་ལ་རྒྱལ་པོ་ཅོ་འབྲུག་གྲགས་ཀྱི་ནོ་བློན་ཆེན་དུ་བསྐོས་པ་རྒྱལ་པོའི་དབང་ཐང་ཟད། དེ་ནས་རྒྱལ་པོའི་དབང་ཐང་རྒྱལ་པོ་ཅོའི་དབང་ཐང་པོ་ཟད་ལོ། དེ་ནས་སྟོག་ག་ཡོད་ཁན་རྒྱལ་པོ་ཅོ་རྒྱུད་པ་དམག་དཔོན་རྡོ་རྗེ་རྣམ་རྒྱལ་དག་ས་ང་ཏང་སྤུ་རི་གི་ལང་ཀར་རྩེ་ཡ། 1834 ང་ཏང་རྒྱ་མོ་རྒྱལ་པོའི། དེ་ནས་རྒྱལ་པོ་ཟོ་ར་བར་སིང་ངི་དམག་འབྲོག་རའི་དམག་རྩེ་ན་ས་དེ་དེ་ནས་པད་མི་རྒྱུད་མེད་ཁན་སོང་སྟོག། དེ་ནས་རྒྱལ་པོ་ཚེ་དབང་རབ་བརྟན་ཧི་མ་ཅལ་ཤིམ་ལ་ཤོར་རེ་སྐྱོད་ཁ་ནོག་དེ་དུས་ལ། དེ་ནས་འབྲོག་རའི་དམག་དཔོན་ཟོ་ར་བར་སིང་ངི་ལས་བློན་པོ་དངོས་གྲུབ་བསྟན་འཛིན་རྒྱལ་པོ་ཨ་སྐོ་ཁ་ནོག། རྒྱལ་པོ་ཅོ་ཚེ་བརྟན་བློན་ཆེན་ལ་སྐོ་ཁ་ནོག། ཚེ་བརྟན་གྲོངས་པ་ན་རྒྱལ་པོ་ཅོ་མི་གཅིག་གཅིག་ཚེ་བརྟན་ཟེར་ཁན་པོའང་གྲོངས་པ་པད་ན་མེད་ཁན་ཆ་ཁ་ནོག། དེ་ནས་རྒྱ་ཡུལ་དཀྱིལ་དུ་རྒྱལ་པོ་ཅོའི་མ་ཁང་དག་ས་ཧེ་མིས་དགོན་པའི་བླ་བྲང་ཨིན་ནེ་ཙོགས། དགོན་པ་བཞེངས་སེ་ཙོགས་ང་ཏང་རྒྱ་སྐྱོད་ན་རྒྱལ་པོ་ཅོ་དེ་མཁར་ངོ་ནི་ཀ་ཧེ་མིས་བླ་བྲང་ཚུགས་སེ་ཙོགས་ལེ་རྒྱ་སྐྱོད་དེ་གཟིགས་ན་མཇལ་ན། ཡང་ཡུལ་དཀྱིལ་ལ་སྤུར་ཁང་རེ་ཡང་ཡོད་ཙོགས། དེ་ནས་དོམ་མཁར་ཏི་རི་ཀེ་རེ་གསུམ་ཅོའི་རྒྱུད་པ་དག་ས་མང་ཉུང་རེ་ཁོང་ཁོ་རང་འོ་དེ་རྒྱུད་པ་རེ་ཡིན་ཟེར་རེ་ནོག། དེ་ནས་ཡུལ་ང་ཏང་ག་རྒྱལ་རབས་ཀུན་ཡང་གསུངས་སེ་ཡོད་ནོག་ཞུས་ན། དེ་ནས་ཀ་དིམ་ལ་དྭགས་ཀ་ཅོ་སི་ཀན་དར་ཁཱན་ནི་ཀ་དིམ་ལ་དྭགས་ཀྱི་ནང་ཡོད་དེ་ནོག། རྒྱལ་རབས་འཆི་མེད་གཏེར་རི་ནང་ཡོད་དེ་ནོག། རྒྱ་ཡིག་ཚང་ན་གསལ་བའི་བོད་ཀྱི་རྒྱལ་རབས་མེ་ལོང་ནང་ཡོད་དེ་ནོག། དེ་ནས་བོད་ཀྱི་བོན་གྱི་གནའ་རབས་ཟེར་ཁན་བསྟན་འཛིན་རྣམ་དག་ཟེར་ཁན་ངོ་ནིས་བྲིས་ཡ་མཛད་དེ་ཡོད་དེ་ནོག། དེ་ནས་ང་རང་ངི་ཨ་བ་ལེ་སྐུ་གཤེགས་བསོད་ནམས་ཕུན་ཚོགས་ཀྱིས་བྲིས་ཁན་དེ་ག་བརྒྱུད་དེ། དེ་ནས་དེའོ་རེ་ཕ་རེན་སི་ལ་ནས་ང་ཉེ་ཞ་ཞུས་ཡིན། དེ་ནས་ཉེ་ཞ་ཚང་མ་ཞུ་བ་ཡིན། ཡིན་ནའང་ནོར་བ་འཁྲུལ་བ་རེ་ཡོད་ན་ཀོ་མེནཊ་མཛད་ཅིག། ཀོན་སི་ཊྲག་ཊིབ་ཀི་རི་ཊི་སི་ཛམ་མཛད་ཟེར་རེ་ཞུ་བ་ཕུལ་ཆ་ཡིན། ཚང་མ་ལ་ཇུ་ལེ།